ସରକାର ଏଗୋ ସତିଆ ହଉଛେ ବେଲେ ଦୁନିଆ ଆର୍ କେନ୍ତା କରବା? ସରକାର ଏଗୋ ସତିଆ ହଉଛେ ବେଲେ ଦୁନିଆ ଆର୍ କେନ୍ତା କରବା? କାଁଜେ ଦେମି ବଏଲା ଆର୍ କହେଲା ଆର୍ ଆମକୁ ଆଶା ଦେଖାବା? କାଁଜେ ଦେମି ବଏଲା ଆର୍ କହେଲା ଆର୍ ଆମକୁ ଆଶା ଦେଖାବା? 3 ମାସ ହେଲାନ ଭତ୍ତା ନି ପାଏବା। 3 ମାସ ହେଲାନ ଭତ୍ତା ନି ପାଏବା। ମୋର୍ ନାଁ ଠକପରା, ଜାମା ସାହୁ ଠକପରା। କାଁଥି ଲାଗି ଆଇଛୁଁ, ଆମେ 3 ମାସ ହେଲାନ ଭତ୍ତା ନି ପାଏବା। 3 ମାସ ହେଲାନ, 3 ମାସ ହେଲାନ ଭତ୍ତା ନି ପାଏବା ଯେ ଆମେ ବହୁତ ଅସୁବିଧାରେ ଚଲୁଛୁଁ। ବେଲେ ଆଁଠୁ ଦୁଖା, ଗୋଡ଼ ଦୁଖା, ମୁଡ୍ ଦୁଖା, ପେଟ୍ ଦୁଖା, ବୁଢ଼ା ବୁଢ଼ୀ ହେଲେ ରାଜର ଦୁଃଖ ଲୁକ ମାଡ଼ି ବସୁଛେ। ଯେ ସରକାର ଦେମି ବୋଲିକରି କହେଲା ଯେ ଆମେ ସେଥି ଆଶା କରି କରି ଅସୁଁ, ସେ ପଇସା ନି ଦଉଛେ, ଆମେ କେନ୍ତା କରି ଚଲମୁ? ଚଲବାର୍ ତ ଆମେ ବହୁତ କଷ୍ଟ କରି ଆମେ ଚଲୁଛୁଁ। ଯେ 3500 ଦେମି ବଏଲା କହେଲା, ସେ 3500 ବି ନି ଦେଲା, ସେ 1000 ବି ନି ଦେଲା, 3 ମାସ ହେଲାନ ସେ ପଇସା ବି ନି ଦେଲା, ଆମେ କେନ୍ତା କରି ଚଲମୁ? ଇହାଦେ ହେନ୍ତା ଚଲୁଛୁଁ ନା, ଗୋଡ଼ ଦୁଖାଲେ ବି ପଡ଼ିଛୁଁ, ମୁଡ୍ ଦୁଖାଲେ ବି ପଡ଼ିଛୁଁ, ହା ହା କରୁଛୁଁ, କେ ପାଏମୁ ପଇସା? ଆର୍ ଯତନ ତ ହେମୁ। ସରକାର କାଁଜେ ଆମକୁ ଲାଲସିଆ ଦେଖାଲା? 3500 ଦେମି, ମତେ ଭୋଟ ଦିଅ, ସିଂହାସନେ ବସମି, ରାଜଗାଦି ଥି ବସମି ବଏଲା, ରାଜଗାଦି ଥି ବସଲା, ସିଂହାସନେ ବସଲା, ଆର୍ ଇ ସୁଟା କୁଲା ବଙ୍ଗଟା ଭତ୍ତାକେ କାଁ ହେଲା ଯେ ନି ଦଉଛେ, ଠକି ଦଉଛେ। ସରକାର ଗୁଟେ ହେଇକରି ଏତେ ଅସତିଆ ଲମ୍ଫନିଆ ଅଛେ, ଆର୍ ଏକି ଲୋକେ ଏନ ପାଟନାଗଡ଼ ବ୍ଲକରେ ଗଦେଇଛେ, ଆର୍ ଏତେ ମିଟିଂ ସିଟିଂ ହଉଛେ। ତାମାନେ ଯଦି ଆମକେ 3500 ଦେତା, ମାସକେ ମାସ ଦେତା ବେଲେ ଏକି ଲୋକ ଆମେ କାହିଁକି ଏଥିତୁ ତାର୍ ଠାନ୍କେ? ସରକାର ଏଗୋ ସତିଆ ହଉଛେ ବେଲେ ଦୁନିଆ ଆର୍ କେନ୍ତା କରବା? କାଁଜେ ଦେମି ବଏଲା ଆର୍ କହେଲା ଆର୍ ଆମକୁ ଆଶା ଦେଖାଲା। ଆର୍ ସେ ପଇସା ନି ଦଉଛେ। 3500 ଦଉ ଆମକେ, ଆର୍ ମାସକେ ମାସ ଦଉ, ଆର୍ ଆମକୁ ହାତେ ହାତେ ଦଉ। ଆମେ ବଡ଼ା ଅସୁବିଧାରେ ଅଛୁଁ। ବେଲେ ଆମେ ଦୁଃଖ ହଉଛୁ। ଆଜକାଲି ତ ରାଜର ଦୁଃଖ ସୁଖ ହଉଛେ, ବେମାର ସେମାର ହଉଛେ, ଆମେ କେନ୍ତା କରି ଚଲମୁ? ଆର୍ କେନ୍ତା କରି ଆମେ ଖାଏମୁ ପିଇମୁ ଚଲମୁ? ହଁ, ଆର୍